ସୋ ହ୍ୟାଲୋ ଗାଇସ୍, ଆଜ୍ ମୋର୍ ସବୁ ପର୍ସନାଲ କଥା ଖୁଲାଖୁଲି ଭାବେ କହିନେଲେ ଭୋଜରାଜ ଦାଦା। ଚାଲୁନ୍ ଇ ଭିଡିଓ ମାଧ୍ୟମରେ ଜାନମା। ଇଟା ଆମର୍ ଦୀପକ ଦାଦା, ଯିଏ କି ଆମେ ଡାକଲୁ ଆମର୍ ବାଇଗନ୍ ଗାର୍ ଟିକେ କରି ଲାଗବାର୍ ଲାଗି, ବୁଝଲେ କି ନି? ସେ ବହୁତ ମେହନତି ପିଲା, ବୁଝଲେ କି ନି? ସବୁବେଲେ ତାମାନେ ବିଜି ଅନ୍ ଚାଷ୍ କାମରେ, ଦୁକାନ କାମରେ, ଫିର୍ ପଢ଼ା। ଏ +3 ପଢୁଛନ୍, ବୁଝଲେ କି ନି? ଦେଖୁଛନ୍ କେନ୍ତା ଉସରଉଛନ୍ ଯେ। ତାକର୍ କାମ ପୁରା ଫିଟ୍ ଫାଟ୍, ବୁଝଲେ କି ନି ଆଜ୍ଞା ମାନେ? ଗୁଟେ ଚାଷୀ ଘରର୍ ପିଲା ପୁରା ସେ। ଦୀପକ ଭାଇ, ଟିକେ କହୁନ୍, କେନ୍ତେ କଡ଼ା ହେସି? ଚାଷ୍ କାମ ତ ପୁରା ବହୁତ କଡ଼ା ଏ। ଯେନ୍ ମହାପୁରୁଷ ଲେଖିଛନ୍ ପୁରା ମାନବାର୍ ପଡ଼ବା। କେନ୍ତା ବଲେ, ଚାଷ କାମ ଯାହାର କି ସୁଖ ତାହାର। ଫେର୍ ବି ଆମକୁ କରବାର୍ ପଡ଼ବା, ଯେହେତୁ ଆମେ ଚାଷୀ ହଉଁ। ଇଟା ବାଇଗନ୍ ଗାର୍ ଦେଖୁନ୍, ଆମର୍ ବାଇଗନ୍ ଗାର୍ରେ ଦୀପକ ଭାଇ ଇଟା ଆଇଛନ୍, ଆମକୁ ଟିକେ ହେଲ୍ପ କରୁଛନ୍। ବାଇଗନ୍ ଗାର୍କେ ସିଖଉଛୁଁ ସାର୍ ଦେଇକରି, ୟୁରିଆ ପଡ଼ିଛେ ଆର୍ ଗ୍ରୋମର ପଡ଼ିଛେ, ବୁଝଲେ କି ନି? ଆର୍ ଅଧା ଘଣ୍ଟାରେ ଆମେ ସାରିନେମୁ ଏଇ ସବୁ କାମ। ତାପରେ ଯିମୁ ତାଙ୍କର୍ ସାର୍ ଘିନି ଆଉ ସାର୍ ଦେଇ।